ହାଇ ଫ୍ରେଣ୍ଡ, କ୍ରିକେଟ ଜଗତରେ କାଣା ଖବର ରହିଛେ ଯେ ଆସ ଜାନମା। ଆଜି 4 ନମ୍ବର T20 ଅଛେ 7 ବଜେ, ଯେନ୍ଟା ପୁଣେରେ ଖେଲାଥିବା। ଆଜି ସବସେ ହାଇଲାଇଟ ଖବର ଇଟା ହଉଛେ ଯେ ଫ୍ରେଣ୍ଡସ୍, ଦିଲ୍ଲୀରେ ବିରାଟ କୋହଲିକେ ଦେଖବା ଲାଗି ହଜାର ହଜାର ସଂଖ୍ୟା ଯେନ୍ଟା କି ଭିଡ଼ ରହୁଛନ୍, ଯେନ୍ଟା କି 12 ବର୍ଷର ପରେ ରଣଜୀ ମ୍ୟାଚ୍ ଖେଲୁଛନ୍ ବିରାଟ କୋହଲି ଦିଲ୍ଲୀ ଟିମ୍ରୁ। ବିରାଟ କୋହଲି ଯେନ୍ଟା କି ଆୟୁଷ ବଦୋନୀ କ୍ୟାପ୍ଟେନସିପରେ ଖେଲୁଛନ୍ ଇ ମ୍ୟାଚ୍। ଥାର୍ଡ ଖବର ଇଟା ରହୁଛେ ଯେ ଫ୍ରେଣ୍ଡ, ଚାମ୍ପିୟନ ଟ୍ରଫି 2025 ଯେନ୍ଟା କି ଉଦ୍ଘାଟନ ସମାରୋହ ଫେବୃଆରୀ 16 ତାରିଖ ଦିନେ କରାଯିବା। ଇ ତାରିଖ ଯେନ୍ଟା ଘୋଷଣା କରିଛେ ପାକିସ୍ତାନ ବୋର୍ଡ ଆରୁ ଆଇସିସି। ଆର୍ ଗୋଟେ ଚାମ୍ପିୟନ ଟ୍ରଫି ଉପରେ ଯେନ୍ଟା ଖବର ମିଲିଛେ ଇଣ୍ଡିଆନ ଫ୍ୟାନ୍ସ ଲାଗି, ସେଟା ଗୋଟେ ଖୁସି ଖବର। ଚାଇନାମ୍ୟାନ କୁଲଦୀପ ଯାଦବ ଖୁବ୍ ଦିନ ଇନଜର୍ଡ ଥିଲେ, ଯେନ୍ଟା କି 26 ଜାନୁଆରୀ ତାଙ୍କର ଫିଟନେସ ପାସ୍ କରିଛନ୍। ସେ ଚାମ୍ପିୟନ ଟ୍ରଫି ଖେଲବାର ଖୁବ୍ ଆଶ ରହିଛେ। ଲାଷ୍ଟ ଖବର ଇଟା ରହିଛେ ଯେ ଫ୍ରେଣ୍ଡସ୍, ଆଇପିଏଲ 2025ରେ ରାଜସ୍ଥାନ ରୟାଲ ନ୍ୟୁ ଜର୍ସି ଲଞ୍ଚ କରିଛେ। ନୂଆ ଜର୍ସିରେ କୌଣସି ଚେଞ୍ଜ ଦେଖବାକେ ନାଇଁ ମିଲବାର। ଇଟା ଥିଲା ଫ୍ରେଣ୍ଡ କ୍ରିକେଟର ଆଜି ବଡ଼ ଖବର। ଏନ୍ତା ଏନ୍ତା ଭିଡିଓ ଯଦି ଦେଖବାର୍ ଲାଗି ଚାହୁଁଛ ବେଲେ ଚ୍ୟାନେଲକେ ସବସ୍କ୍ରାଇବ କର। ଧନ୍ୟବାଦ।